ခ ပြည်သူပြည်သား ပေါလု အားလုံး သာလီစွပါ။ ကျွန်တော်ရို့ Arakan Princess Media ကနိန် ကြိုဆိုပါရေ။ အေနိ ရခိုင်သက္ကရာဇ် 1387 ခုနှစ်၊ ကဆုန်လဆန်း 13 ရက်၊ ခရစ်နှစ် 2025 ခုနှစ် မေလ 9 ရက် သောကြာနိန် မိုးထီု ရင်းထားရေ သတင်တွေကို စတင်ထုတ်လွှင့် တင်ဆက်မလို့ ဖြစ်ပါရေ။ အေနိ မိုးထီု သတင်တွေကိုရို့ခါ ကျွန်တော် ထွန်းစံဦး နဲ့အတူ အကျွမ်း မင်းခိုင်ဌေးက တာဝန်ယူ တင်ဆက်ပီ လောက်ပါစောပါ။ ဟုတ်ပါရေ မမင်းခိုင်ဌေး၊ ဒေနိ မိုးထီုမှာ နားထောင်ကြရဖို့ ပြည်တွင်းသတင်တွေကရို့ခါ ဆရာကြီး ဦးဦးလှစော၏ ရုပ်အလောင်းကို ကောင်းမွန်စွာ သင်္ဂြိုဟ်ပြီးစီးခ ဖြစ်ပါရေ။ အာရက္ခတပ်တို့၏ တိုက်ခိုက်မှုကြောင့် ဘင်္ဂလားဒေ့ရှ်သို့ ထွက်ပြေးလာရေ စစ်ကောင်စီတပ်ဖွဲ့ဝင် 34 ယောက်ကို ဘင်္ဂလားဒေ့ရှ် ပြန်ပို့လိုက်ပါရေ။ မောင်တောမှာ ARSA တပ်ဖွဲ့ဝင် နှစ်ယောက်ကို လာရောက်ဖမ်းဆီးရမိထားရေ သတင်တွေပါ။ မမင်းခိုင်ဌေးဘက်ကို ရောက်ရှိနေရေ ပြည်ပသတင်တွေကိုလည်း တစ်ခေါက်လောက် ပြောပြပီပါလား။ ဟုတ်ပါယွင် ကိုထွန်းစံအောင်၊ ကျွန်မကို ရောက်ရှိနေရေ ပြည်ပသတင်တွေကရို့ခါ ညီနောင်မဟာမိတ်သုံးဖွဲ့နဲ့ စစ်ကောင်စီရို့ အပစ်အခတ်ရပ်စဲထားကေလည်း စစ်ကောင်စီက ထိုးစစ်တွေ ပြုလုပ်နီစွာက နောင်ချိုမှာ တိုက်ပွဲတွေ ဖြစ်ပွားနီပါရေ။ ဂန့်ဂေါမြို့နယ်နဲ့ သပိတ်ကျင်းမြို့နယ်ရို့ကို စစ်ကောင်စီ လေကြောင်းတိုက်ခိုက်လို့ ပြည်သူ 10 ယောက် ထိခိုက်ဒဏ်ရာ ရရှိလာပါရေ။ အိန္ဒိယရောက် မြန်မာပြည်သားရို့ကို သတိနဲ့ နေထိုင်ကြဖို့ အိန္ဒိယအဖို့ မြန်မာက ထုတ်ပြန်ဆိုရေ သတင်တွေ အပါအဝင် နောက်ဆုံးရ အားကစားသတင်တွေကိုလည်း ပြောပြပီ လောက်ပါစော ဖြစ်ပါရေ။ အရင်ဆုံးအနေနဲ့ ကိုထွန်းစံအောင်ဘက်ကို ရောက်ရှိနေရေ ပြည်တွင်းသတင်တွေကိုလည်း တစ်ခေါက်လောက် ပြောပြပီပါလား။ ဟုတ်ပါရေ မမင်းခိုင်ဌေး၊ အရင်ဆုံး တစ်ပုဒ်အနေနဲ့ ဆရာကြီး ဦးဦးလှစော၏ ရုပ်အလောင်းကို ကောင်းမွန်စွာ သင်္ဂြိုဟ်ပြီးစီးခ ရေ သတင်ပါ။ ရခိုင်ဝါရင့် နိုင်ငံရေးသမား စာရေးဆရာကြီး ဦးဦးလှစော ခ ကဗျာဆရာ မောင်ခင်အောင်စစ်တို့၏ ရုပ်အလောင်းကို မေလ 9 ရက်နိန် နံနက် 2 နာရီလောက်က အာရက္ခပြည် လွတ်မြောက်နယ်မြေ တနေရာမှာ ကောင်းမွန်စွာ သင်္ဂြိုဟ်ပြီးစီးခ ဖြစ်တယ်လို့ ဆရာကြီးနဲ့ နီးစပ်သူတွေက ပြောပါရေ။ ဆရာကြီး ဦးဦးလှစော 72 နှစ်စွာ အာရက္ခပြည်သူ့အစိုးရ ULA မှာ နိုင်ငံရေးမှူးတာဝန်ကို ထမ်းဆောင်နေစဉ်တွင် လိပ်ခဲကင်ဆာရောဂါနဲ့ ဆေးကုသမှု ခံယူနေစဉ် မေလ 5 ရက်နိန် ည 11 နာရီ မိနစ် 20 မှာ ဘဝတစ်ပါးသို့ ကူးပြောင်းကွယ်လွန်လာစွာ ဖြစ်ပါရေ။ ဈာပနအခမ်းအနားသို့ ဆရာကြီး မိသားစုဝင်တွေနဲ့အတူ သူ့ကို ချစ်ခင်ရင်းနှီးရေ မိတ်ဆွေတွေ တက်ရောက်ခတယ်လို့ ဈာပနအခမ်းအနား တက်ရောက်ခသူတွေက ပြောပါရေ။ ဈာပနကိုရို့ခါ အကြောင်းမျိုးမျိုးကြောင့် အကျဉ်းချုပ်စွာ ကျင်းပနေခကြလို့ ဆိုပါရေ။ ဆရာကြီး ဈာပနမှာ အာရက္ခပြည်သူ့တော်လှန်ရေးအစိုးရ အာရက္ခတပ်တော် ULA က သဝဏ်လွှာ ဖတ်ကြားခပြီးကေ လွမ်းသူပန်းခွေတွေလည်း ချခတယ်လို့ သိရပါရေ။ ဆက်လက်ပြီးကေ ဆရာကြီး ဦးဦးလှစော ကွယ်လွန်လာရေအပေါ် အဖွဲ့အစည်းတချို့က ဝမ်းနည်းကြောင်း သဝဏ်လွှာတွေ ပေးပို့ခပြီးကေ ဆရာကြီး ကွယ်လွန်လာစွာရေ ရခိုင်ပြည်သူ တစ်ရပ်လုံးအတွက် ဆုံးရှုံးမှုကြီးတစ်ခု ဖြစ်တယ်လို့လည်း သူတို့၏ သဝဏ်လွှာတွေမှာ အသီးသီး ထည့်သွင်းဖော်ပြထားခဲ့ပါရေ။ အာရက္ခတပ်တို့၏ တိုက်ခိုက်မှုကြောင့် ဘင်္ဂလားဒေ့ရှ်သို့ ထွက်ပြေးလာရေ စစ်ကောင်စီတပ်ဖွဲ့ဝင် 34 ယောက်ကို ဘင်္ဂလားဒေ့ရှ် ပြန်ပို့လိုက်ရေ သတင်ပါ။ အာရက္ခတပ်တော် AA နဲ့ တိုက်ပွဲတွေအတွင်း ဘင်္ဂလားဒေ့ရှ်နိုင်ငံသို့ ထွက်ပြေးဝင်ရောက်ပြီးကေ တရားမဝင် ခိုလှုံနေရေ စစ်ကောင်စီတပ်ဖွဲ့ဝင် 34 ယောက်ကို မေလ 9 ရက်နိန်မှာ ဘင်္ဂလားဒေ့ရှ်ဘက်က ပြန်လည်ပို့ဆောင်လိုက်တယ်လို့ ဘင်္ဂလားဒေ့ရှ် မီဒီယာတွေမှာ ဖော်ပြထားပါရေ။ အာရက္ခတပ်တော် AA နဲ့ တိုက်ပွဲတွေအတွင်း ထွက်ပြေးဝင်ရောက်လာရေ နယ်ခြားစောင့်တပ် အပါအဝင် စစ်ကောင်စီတပ်ဖွဲ့ဝင် 34 ယောက်နဲ့အတူ ကော့ဘဇာအကျဉ်းထောင်၊ ပုတ်တူးအာခါလီ အကျဉ်းထောင်တွေနဲ့ အကျဉ်းချခံထားရရေ မြန်မာပြည်သား ခုနစ်ယောက်ကိုပါ စစ်ကောင်စီလက်ထဲသို့ လေကြောင်းကနေ ပြန်လည်ပို့ဆောင်လိုက်တယ်လို့ ဆိုပါရေ။ ယင်းစစ်ကောင်စီတပ်ဖွဲ့ဝင်တွေစွာ ရခိုင်ပြည်မှာ အာရက္ခတပ်တော် AA နဲ့ တိုက်ပွဲတွေ အပြင်းအထန် ဖြစ်ပွားနေစဉ် 2024 ခုနှစ် ဒီဇင်ဘာလကနေ ဇန်နဝါရီလအတွင်း ဘင်္ဂလားဒေ့ရှ်နိုင်ငံသို့ ထွက်ပြေးလာခစွာ ဖြစ်ပြီးကေ ရာဒေါခရိုင်၊ ဂိုဘင်ဒါဘန်ခရိုင်မှာ ပုန်းအောင်ခိုလှုံနေခစွာ ဖြစ်ပါရေ။ ဘင်္ဂလားဒေ့ရှ်သို့ ခိုဝင်ထွက်ပြေးလာရေ အချိန်လောက်ကပါ စစ်ကောင်စီတပ်ဖွဲ့ဝင်တွေစွာ ဘင်္ဂလားဒေ့ရှ် နယ်ခြားစောင့်တပ် BGB ထိန်းသိမ်းအောက်မှာ ရှိနေခစွာ ဖြစ်တယ်လို့ သိရပါရေ။ ယင်းနောက် သူတို့ကို သက်သေအထောက်အထားတွေ စစ်ဆေးပြီးကေ စစ်ကောင်စီလက်ထဲသို့ ပြန်လည်လွှဲပြောင်းပီလိုက်စွာ ဖြစ်တယ်လို့လည်း သိရပါရေ။ ရခိုင်ပြည်က တိုက်ပွဲတွေအတွင်း အာရက္ခတပ်တော်၏ တိုက်ခိုက်မှုကြောင့် ဘင်္ဂလားဒေ့ရှ်ဘက်သို့ ကြားလမ်းတကြား ထွက်ပြေးတိမ်းရှောင်ခရရေ စစ်ကောင်စီတပ်ဖွဲ့ဝင် အများအပြား ရှိခစွာမှာ ကုန်ခရေနှစ်က စစ်ကောင်စီတပ်ဖွဲ့ဝင် စုစုပေါင်း 875 ယောက်တိ စစ်ကောင်စီတပ်ဘက်သို့ ပို့ဆောင်ခကြလို့ ဘင်္ဂလားဒေ့ရှ်ဘက်က အတည်ပြုထားပါရေ။ မောင်တောမှာ ARSA တပ်ဖွဲ့ဝင် နှစ်ယောက်ကို လာရောက်ဖမ်းဆီးရမိထားရေ သတင်ပါ။ မောင်တောမြို့နယ်မှာ မေလ 5 ရက်နိန်က ARSA အကြမ်းဖက်တပ်ဖွဲ့ဝင် နှစ်ယောက်ကို အာရက္ခတပ်တော်က လာရောက်ဖမ်းဆီးရမိထားတယ်လို့ သိရပါရေ။ မေလ 4 ရက်နိန် ARSA အစွန်းရောက် အစ္စလာမ်မစ် အကြမ်းဖက်အဖွဲ့ ဖမ်းဆီးထားရေ ဒေသခံ မွတ်စလင်အမျိုးသား သုံးယောက်ကို လိုက်လံရှာဖွေခစွာမှာ ကျောက်ချောရွာနဲ့ လိပ်တောရွာကြားမှာ သူတို့ကို တွေ့ခတယ်လို့ ဒေသခံတွေက ပြောပါရေ။ ယင်းနောက် အာရက္ခတပ်တော် တပ်ဖွဲ့ဝင်တို့စွာ ARSA အစွန်းရောက် အစ္စလာမ်မစ် အကြမ်းဖက်အဖွဲ့ကို လိပ်တောရွာနား လိုက်လံရှင်းလင်းခစွာမှာ ARSA အကြမ်းဖက်တပ်ဖွဲ့ဝင် နှစ်ယောက်ကို ဖမ်းဆီးရမိခစွာ ဖြစ်တယ်လို့ သိရပါရေ။ ဟုတ်ပါယွင် ကိုထွန်းစံအောင်၊ ကျွန်မကို ရောက်ရှိနေရေ ပြည်ပသတင်တွေထဲက နောက်ဆုံးတစ်ပုဒ်အနေနဲ့ ညီနောင်မဟာမိတ်သုံးဖွဲ့နဲ့ စစ်ကောင်စီရို့ အပစ်အခတ်ရပ်စဲထားကေလည်း စစ်ကောင်စီက ထိုးစစ်တိ ပြုလုပ်လာစွာက နောင်ချိုမှာ တိုက်ပွဲတိ ဖြစ်ပွားနီပါရေ။ ညီနောင်မဟာမိတ်သုံးဖွဲ့နန့် ဖက်ဆစ်စစ်ကောင်စီရော ပစ်ခတ်ရဲ စစ်တပ်ကေလည်း ဖက်ဆစ်စစ်ကောင်စီက ထိုးစစ်ဆင်စွာတိ ပြုလုပ်လာစွာကြောင့် ဖက်ဆစ်စစ်ကောင်စီနန့် PSLF/TNLA ရော နောင်ချိုမှာ တိုက်ပွဲဖြစ်ပွားလို့ ဟိနီရေလို့ ပလောင်ပြည်လွတ်မြောက်ရေးတပ်ဦး PSLF/TNLA က မေ 8 ရက်နေ့မှာ သတင်းထုတ်ပြန်ထားပါရေ။ ညီနောင်မဟာမိတ်သုံးဖွဲ့က ငလျင်ဒဏ်သင့် မြန်မာပြည်သူတိနန့် လူသားချင်းစာနာထောက်ထားရေး လုပ်ငန်းတိ ဆောင်ရွက်နိုင်ဖို့အတွက် မေ 1 ရက်နေ့မှာ ပစ်ခတ် တလတိတိ ရပ်ဆိုင်းခပနာ ဖက်ဆစ်စစ်ကောင်စီဘက်ကလည်း မေ 6 ရက်နေ့ကနေ 31 ရက်နေ့အထိ ပစ်ခတ်ရပ်စဲကြောင်း ကြေညာခကေလည်း ဖက်ဆစ်စစ်ကောင်စီနန့် တအောင်းပြည်အတွင်း ထိုးစစ်ဆင်စွာတိကြောင့် PSLF/TNLA ရောနန့် နောင်ချိုမြို့မှာ တိုက်ပွဲတိ ဖြစ်ပွားလို့ ဟိနီပြီး လေကြောင်းတိုက်ခိုက်မှုတိ ဆက်တိုက်ပြုလုပ်နီရေလို့ ဖော်ပြထားပါရေ။ ဖက်ဆစ်စစ်ကောင်စီက ပစ်ခတ်ရပ်စဲထားကြောင်း ကြေညာထားကေလည်း မေ 7 ရက်နေ့ မိုးထ 8 နာရီလောက်မှာ ပလောင်ပြည်လွတ်မြောက်ရေးတပ်ဦး PSLF/TNLA ဟိရာ နေရာတိဖြစ်တဲ့ တောင်လှရွာကို တကြိမ်၊ နေ့ခင်း 12 နာရီလောက်မှာ ယာပန်ရွာကို တကြိမ် ဖက်ဆစ်စစ်ကောင်စီက ထိုးစစ်ဆင်လာစွာကြောင့် တိုက်ပွဲဖြစ်ပွားခရေလို့ ဆိုပါရေ။ ယနေ့ တရက်တည်း ညပိုင်း 5 နာရီခွဲလောက်မှာ ဖက်ဆစ်စစ်ကောင်စီက သပိတ်ကျင်းမြို့နယ် ဖောတောရွာအနားကို ဂျက်ဖိုက်တာနန့် ဗုံးနှစ်လုံး ကြဲချတိုက်ခိုက်ခပါရေ။ ကုန်ခါရေ မေ 5 ရက်နေ့နန့် 6 ရက်နေ့ကလည်း တအောင်းတပ်မတော် TNLA တပ်စခန်းကို ဖက်ဆစ်စစ်ကောင်စီက ထိုးစစ်ဆင်လာစွာကြောင့် နောင်ချိုမြို့နယ် သရက်ချိုရွာမှာ နှစ်ဖက်ထိတွေ့တိုက်ပွဲ ဖြစ်ပွားခပါသေးရေ။ ဒေကိုပိုင် ဖက်ဆစ်စစ်ကောင်စီက လေကြောင်းတိုက်ခိုက်မှုတိ ဆက်တိုက်ပြုလုပ်လို့ ဟိနီစွာကြောင့် မိတ်ဖက်ပြည်သူတိအနေနန့် ဖက်ဆစ်စစ်ကောင်စီ၏ လေကြောင်းဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့ စစ်ရေးသတိ ဟိကတ်ဖို့၊ လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာဆောင်ရွက်ကတ်ဖို့ ပလောင်ပြည်နယ်လွတ်မြောက်ရေးတပ်ဦး PSLF/TNLA က တိုက်တွန်းထားပါရေ။ ဆက်လက်ပြီးကေ ဂန့်ဂေါမြို့နယ်နန့် သပိတ်ကျင်းမြို့နယ်ကို စစ်ကောင်စီ လေကြောင်းတိုက်ခိုက်လို့ ပြည်သူ 10 ယောက် ထိခိုက်ဒဏ်ရာရဟိလာပါရေ။ မကွေးတိုင်း ဂန့်ဂေါမြို့နယ်နန့် မန္တလေးတိုင်း သပိတ်ကျင်းမြို့နယ်ရောကို အကြမ်းဖက်ဖက်ဆစ်စစ်ကောင်စီက လေကြောင်းကနေ လာရောက်ဗုံးကြဲမှုတိ ပြုလုပ်ခရေအတွက် အပြစ်မဲ့ပြည်သူ 10 ယောက် ထိခိုက်ဒဏ်ရာရဟိခရေလို့ ပြင်ဦးလွင်ခရိုင် ပြည်သူ့ကာကွယ်ရေးတပ်ဖွဲ့က သတင်းထုတ်ပြန်ထားပါရေ။ ဖြစ်စဉ်မှာ မေလ 7 ရက်နေ့ နေ့ခင်း 12 နာရီ 7 မိနစ်အချိန်မှာ အကြမ်းဖက်ဖက်ဆစ်စစ်ကောင်စီက သပိတ်ကျင်းမြို့နယ် ရေထောရွာကို တိုက်လေယာဉ်နန့် ဗုံးနှစ်ကြိမ် လာရောက်ကြဲချတိုက်ခိုက်ခကြောင်း ဆိုပါရေ။ အလားတူ ယနေ့ 8 နာရီ 30 မိနစ်အချိန်မှာလည်း ဂန့်ဂေါမြို့နယ် မြောက်ပိုင်းဟိ နေရာသုံးခုကို အကြမ်းဖက်ဖက်ဆစ်စစ်ကောင်စီ၏ တပ်ထားဦးလေတပ်က တက်လာရေ ဂျက်ဖိုက်တာနှစ်စီးနန့် ဗုံးကြဲတိုက်ခိုက်မှုတိ ပြုလုပ်ခကြောင်းလည်း ဆိုပါရေ။ အဆိုပါ လေကြောင်းတိုက်ခိုက်မှုကြောင့် အပြစ်မဲ့ပြည်သူ 10 ယောက် ထိခိုက်ဒဏ်ရာရဟိလာပနာ လူနေအိမ်အများအပြား ထိခိုက်ပျက်စီးခကြောင်းလည်း ဖော်ပြထားပါရေ။ ယင်းအပြင် ဧပြီ 19 ရက်နေ့ကလည်း သပိတ်ကျင်းမြို့နယ် ရေထောရွာကို အကြမ်းဖက်ဖက်ဆစ်စစ်ကောင်စီက လေကြောင်းတိုက်ခိုက်ခလို့ အပြစ်မဲ့ပြည်သူ 40 ကျော် သေဆုံးမှုတိ ဖြစ်ပွားခပါသေးရေ။ အကြမ်းဖက်ဖက်ဆစ်စစ်ကောင်စီရဲ့ ဂန့်ဂေါမြို့နယ်အတွင်းကို ဖုန်းလိုင်းတိ ဖြတ်တောက်ပနာ ဗုံးကြဲတိုက်ခိုက်စွာနန့် တိုက်ပွဲဖြစ်ပွားခြင်း မရှိရေ ယွာဒေသအတွင်းကိုလည်း နေ့စဉ်နန့်အမျှ ဗုံးကြဲတိုက်ခိုက်နီကြောင်း ဖော်ပြထားပါရေ။ နောက်ဆုံးတစ်ပုဒ်အနေနဲ့ အိန္ဒိယရောက် မြန်မာပြည်သားတို့ကို သတိနဲ့ နေထိုင်ကြဖို့ အိန္ဒိယအဖို့ မြန်မာ ထုတ်ပြန်လိုက်ပါတယ်။ အိန္ဒိယရောက် မြန်မာပြည်သားတို့အနေနဲ့ ကိုယ်တို့ ရောက်ရှိနေတဲ့ နေရာဒေသတိမှာ သတိနဲ့ နေထိုင်ကြဖို့ အလေးအနက် တိုက်တွန်းနှိုးဆော်ကြောင်း အိန္ဒိယရောက် မြန်မာပြည်သားတို့အရေးကို ဆောင်ရွက်နေတဲ့ အိန္ဒိယဖော်မြန်မာအဖွဲ့က မေလ 7 ရက်နေ့မှာ အဖွဲ့၏ တရားဝင် ဖေ့စ်ဘုတ်ပေ့ချ်ကတဆင့် သတိပေး ထုတ်ပြန်ထားပါတယ်။ ယင်းအပြင် အိန္ဒိယသို့ ခိုလှုံလာခဲ့တဲ့ မြန်မာပြည်သားတို့အနေနဲ့ နိုင်ငံအတွင်း ချမှတ်ထားတဲ့ စည်းကမ်းတိကိုပါ မယိမ်းမယိုင် လိုက်နာပနာ ပူးပေါင်းဆောင်ရွက်ကြဖို့ကိုပါ ထုတ်ပြန်ချက်အတွင်း ဖော်ပြထားပါတယ်။ လက်ရှိ အိန္ဒိယနဲ့ ပါကစ္စတန်က ကက်ရှ်မီးယားနယ်စပ်မှာ စစ်ရေးတင်းမာနေပြီး ကုန်ခါရေ မေလ 7 ရက်နေ့ မိုးလင်း အာရုံသားက အိန္ဒိယစစ်တပ်က ပါကစ္စတန်ပြည်ထဲက နေရာကိုးခုကို လေကြောင်းက တိုက်ခိုက်မှုတိ ပြုလုပ်ခဲ့ပါသေးတယ်။ တစ်ဖက်မှာ 2021 ဖေဖော်ဝါရီ 1 ရက်နေ့ မြန်မာပြည်အတွင်း စစ်တပ်က အာဏာသိမ်းလိုက်ပြီး ဆန္ဒပြကန့်ကွက်ခဲ့တဲ့ ပြည်သူတစ်ရပ်လုံးကို ရန်သူပိုင် သဘောထားပနာ အကြမ်းဖက်သတ်ဖြတ်မှုတိကြောင့် ရှမ်းပြည်နဲ့ စစ်ကိုင်းတိုင်းက ပြည်သူ သောင်းနဲ့ချီလို့ အိန္ဒိယပြည် မီဇိုရမ်နဲ့ မဏိပူရဒေသတိကို ထွက်ပြေးတိမ်းရှောင်ခခဲ့စွာ ဖြစ်ပါတယ်။ ဟုတ်ပါတယ် မမီးကေတီ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးကတ်ပါမယ်။ ချယ်ဆီနဲ့ပွဲကို ပုံမှန်ထက် အားပေးကတ်ဖို့ ပရိသတ်တိကို ဂီမာရက်စ် တောင်းဆိုလိုက်ပါတယ်။ အေဘတ် တနင်္ဂနွေနေ့ ကစားဖို့ဟိရေ ချယ်ဆီသင်းနဲ့ပွဲကို အသင်းပရိသတ်တိအနေနဲ့ ပုံမှန်ထက် အားပေးဖို့ လိုအပ်တယ်လို့ နယူကာဆယ်သင်းခေါင်းဆောင် ဘရူနို ဂီမာရက်စ်က သူ့၏ အင်စတာဂရမ်မှာ မေလ 8 ရက်နေ့က ရေးသားတောင်းဆိုလိုက်ပါတယ်။ အိမ်ကွင်းမှာ လက်ခံကစားရဖို့ ဖြစ်တဲ့ ချယ်ဆီသင်းနဲ့ပွဲစွာ ရာသီလက်ကျန် ပွဲစဉ်တစ်ပွဲ ဖြစ်တေပင် ချန်ပီယံလိဂ် ဝင်ခွင့်အတွက်လည်း ကကော အရေးပါရေ ပွဲတစ်ပွဲ ဖြစ်စောကြောင်း မမီနိုင်ရေ ပွဲတစ်ပွဲကို အတူတူ ဖန်တီးကတ်ပါဖို့လို့ ဘရူနို ဂီမာရက်စ်က ဆိုပါရေ။ နည်းပြ အဲဒီဟောက် တာဝန်ယူနီရေ နယူးကာဆယ်အသင်းစွာ လက်ရှိ ပရီးမီးယားလိဂ် အမှတ်ပေးဇယား အဆင့် 4 နေရာမှာ ရမှတ် 63 မှတ်နန့် ရပ်တည်နီပါရေ။ ယွင်ပြောင်းတစ်ဖက်မှာလည်း ချယ်ဆီအသင်းက နယူးကာဆယ်နန့် ရမှတ်တူ 63 မှတ်နန့် အဆင့် 5 နေရာမှာ ရပ်တည်နီမနာ အဆင့် 6 နေရာက နော့တင်ဟမ် ဖောရက်စ်အသင်းကို 2 မှတ် အသာရထားပါရေ။ ဒေရာသီ ပရီးမီးယားလိဂ်က ထိပ်ဆုံးငါးသင်း ချန်ပီယံလိဂ် ဝင်ခွင့်ရဖို့ ဖြစ်တေပင် ပရီးမီးယားလိဂ် ပြိုင်ပွဲ ပြီးဆုံးဖို့လည်း သုံးပွဲသာ ကျန်ပျေလို့ EPL ၏ ဖော်ပြချက်အရ သိရပါရေ။ ရိုနယ်ဒိုသား ရိုနယ်ဒို ဂျူနီယာစွာ ပေါ်တူဂီ U15 အသင်းမှာ ရွေးချယ်ခံရပါရေ။ ကမ္ဘာကျော် တိုက်စစ်မှူး ခရစ္စတီယာနို ရိုနယ်ဒို၏ အကြီးဆုံးသား ဖြစ်ရေ ခရစ္စတီယာနို ရိုနယ်ဒို ဂျူနီယာစွာ ပေါ်တူဂီနိုင်ငံ၏ U15 လရိဆောင် အသင်းအတွက် ပထမဆုံးအကြိမ် ရွေးချယ်ခံရရေလို့ သိရပါရေ။ အဖဖြစ်သူ ကစားနီရေ အယ်နာဆာအသင်း၏ အကယ်ဒမီထွက် အသက် 14 နှစ်အရွယ် ရိုနယ်ဒို ဂျူနီယာစွာ ခရိုအေးရှားနိုင်ငံမှာ ကျင်းပဖို့ ဟိရေ နိုင်ငံတကာ ဘောလုံးပြိုင်ပွဲမှာ ပေါ်တူဂီ U15 နည်းပြ ဂျိုအာ ဆန်တို၏ ကစားသမား 21 ယောက် စာရင်းထဲမှာ ရွေးချယ်ခံရစွာ ဖြစ်ပါရေ။ ပေါ်တူဂီအသင်းခေါင်းဆောင် ခရစ္စတီယာနို ရိုနယ်ဒိုက သူ၏သား U15 မှာ ရွေးချယ်ခံရမှုနန့် ပတ်သက်ပြီး ဂုဏ်ယူပါရေသားလို့ သူ၏ အင်စတာဂရမ်မှာ ဂုဏ်ယူပြောဆိုထားပါရေ။ ခရိုအေးရှားနိုင်ငံမှာ ကျင်းပဖို့ ဟိရေ အသက် 15 နှစ်အောက် ဘောလုံးပြိုင်ပွဲကို မေ 13 ရက်နေ့ကဝင် 18 ရက်နေ့ထိ ကျင်းပလာဖို့စွာ ဖြစ်ပြီး ပေါ်တူဂီအပါအဝင် ဂျပန်၊ ဂရိ၊ အင်္ဂလန်အသင်းတို့ ပါဝင်ရေလို့လည်း သိရပါရေ။ ဟုတ်ပါရေ။ ဒေနေ့ မွတ်ထားပါ သတင်းအစီအစဉ်ကိုတော့ခ ကျွန်ရော မောင်နှမနှစ်ယောက်က ပြောပြပေးခခဲ့စွာ ဖြစ်ပါရေ။ ကျွန်ရော RK ပရိသတ်မီဒီယာက ထုတ်လွှင့်တင်ဆက်ပေးနေရေ သတင်းအစီအစဉ်တိကို မွတ်ထား 8 နာရီနန့် ညစာ 8 နာရီရို့မှာ Facebook, website, YouTube, Telegram channel ရို့မှာလည်း ဝင်ရောက်ဖတ်ရှု နားထောင်နိုင်ပြီး အန်ဒရွိုက်ဖုန်းတိအတွက် RK ပရိသတ်မီဒီယာရဲ့ application ကို Google Play Store မှာ download လုပ်ပနာ နားထောင်နိုင်ပါရေ။ အာရက္ခပြည်သူပြည်သား ဘောက်ဖီပီယာတိက ကောင်းဝီကပ်ပြီး စိတ်ချမ်းသာကြောင်း ကိုယ်ကျန်းမာကြောင်းနန့် ပြည့်စုံနေကြမနော်။ သာယာလှပရေ အာရက္ခအဖ နိုင်ငံတစ်ဝန်းကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါရေ။ စောင့်မျှော်အားပေးနေတော့ ပေးခခဲ့တဲ့အတွက်လည်း ကျေးဇူးအများကြီးတင်ပါရေ။